ສະບາຍດີຍາມເຊົ້າພີ່ນ້ອງເອີຍ, ທັກທາຍສະບາຍດີເບິດສູ່ຄູ່ສູ່ຄົນ, ພໍ້ກັນຍາມເຊົ້າ. ເດືອນ ເຫັນບໍ່ ເດືອນ ພໍ້ກັນຕອນເຊົ້າ. ມື້ນີ້ກໍ ອ້າ ເຂົ້າໂພດເຮົາອອກຫຼາຍເດີ, ເຂົ້າໂພດເຮົາພີ່ນ້ອງ ເຂົ້າໂພດເຮົາອອກຫຼາຍແລ້ວ. ເຂົ້າໂພດກຳລັງເລີ່ມອອກ. ທັກທາຍຍາມເຊົ້າພີ່ນ້ອງ. ອາກາດກໍຊິເຢັນໆແດ່ຈັກໜ້ອຍ, ຖືວ່າເຢັນເຕີບ, ບໍ່ວ່າຈັກໜ້ອຍລະເຢັນເຕີບພີ່ນ້ອງເອີຍ. ອ້ອມໄກ່ ຢ້ານໄກ່ເຂົ້າມາກິນເຂົ້າໂພດກັນພີ່ນ້ອງ, ເຫັນບໍ່? ມັນເຂົ້າມາກິນເບ້ຍນ້ອຍເດ້ໄກ່ ເພາະວ່າມັນກິນເບ້ຍອັນນັ້ນຢູ່ແລ້ວ ເບ້ຍນ້ອຍຢູ່ແລ້ວ. ກຳລັງພີ່ນ້ອງເອີຍ ກຳລັງແຕກຂຶ້ນມາ. ນີ້ວ່າຊິໄປເອົານ້ຳຂີ້ໝູມາຫົດຜັກຢູ່ໃກ້ໆນີ້ແຫຼະ, ຂໍນຳເຂົາເຈົ້າ ເຂົາເຈົ້າໃຫ້ໄປເອົາຢູ່. ຫົດເທື່ອດຽວມັນກໍງາມແລ້ວ ນ້ຳຂີ້ໝູນະ ມັນງາມໄວ ງາມໄວງາມເລັວແຫຼະ. ທັກທາຍເອົາບັນຍາກາດແບບວ່າບໍລິສຸດເນາະ ມາຝາກ ແບບຫາຍໃຈແບບໂລ່ງໆ ເຢັນໆເລີຍ. ຄັກອີ່ຫຼີ ເດືອນຍັງບໍ່ຕົກ. ມື້ຄືນນີ້ເດືອນເພັງເນາະ ແຕ່ວ່າຕື່ນມາກໍແຮມຄ່ຳໜຶ່ງ, ມື້ນີ້ແຮມຄ່ຳໜຶ່ງ ແຮມຄ່ຳໜຶ່ງແລ້ວ. ກໍມາເວົ້າເລື່ອງນ້ອງນັດຊາຕໍ່ເນາະພີ່ນ້ອງ, ເພາະວ່າເຮົາກໍໄປອ່ານຄອມເມັນວ່າຫຼາຍຄົນກໍໃຫ້ໄປຄືນແມ່ເຂົາ. ທີ່ຈິງຄັນເຂົາຢາກດູແລເອງ ມັນກໍບໍ່ເປັນຈັ່ງຊີ້ດອກ, ເວົ້າຕາມຈິງນະ ບໍ່ເປັນຈັ່ງຊີ້ດອກ. ເພາະວ່າແມ່ນ້ອງນັດຊາເຂົາບໍ່ໄດ້ຄ່ອຍຄຸຍກັບເຮົາດອກ, ເຂົາຫຼົບໜ້າຫຼົບຕາ ແບບວ່າໂລກສ່ວນໂຕຂອງເຂົາສູງ. ກະຊິເວົ້ານຳແຕ່ພໍ່ໃຫຍ່ອ້ອຍຫັ້ນແຫຼະວ່າ ໃຫ້ໄປເວົ້ານຳລູກສາວລາວ, ຢ່າງໜ້ອຍກະໃຫ້ນາງໄດ້ໄປນອນໄດ້ນຳຈັກຄືນສອງຄືນກະຍັງດີ. ເພາະວ່າຜູ້ທີ່ເຮົາເຫັນມັນກະຈັກຊິເຮັດແນວໃດ. ລຸຍເຕັມທີ່ກໍໄດ້ແຕ່ປອບ ຫາແນວອັນໃຫ້ເຮັດລ່າເລີງໄປນັ້ນແຫຼະ ບໍ່ຮູ້ຈັກແນວເນາະ. ເດັກມັນເປັນມາຕັ້ງແຕ່ນ້ອຍ ມັນແບບວ່າ ສະໄຕແບບວ່າຄວາມອ້າງວ້າງເນາະ. ຢູ່ຜູ້ດຽວແຕ່ຍັງນ້ອຍ ຮ້ອງໄຫ້ ມັນກະອ້າງວ້າງ ແລ້ວກະມັນແບບວ່າຕິດມາເລີຍ ມັນກະຍາກແດ່ແຫຼະ. ຄັນພໍ່ແມ່ຢູ່ນຳພໍ່ແມ່ກະບໍ່ບັນຫາຫຍັງດອກ. ກະຊິເວົ້າກັບພໍ່ໃຫຍ່ອີກເທື່ອໜຶ່ງພີ່ນ້ອງເອີຍ. ນີ້ຍ່າງໄປເບິ່ງເຕົາພໍ່ໃຫຍ່ກ່ອນພີ່ນ້ອງ. ຕິດໜີ້ 300,000 ເຕົາຮອດໃສລະ ຈູດຫຼືວ່າຈັ່ງໃດ? ໄປເບິ່ງເຕົາພໍ່ໃຫຍ່ກ່ອນ. ຈັ່ງວ່າຄວັນຫຼືບໍ່ຄວັນ ຄືມິດໃສ່ໝ້ອຍຢູ່. ມິດໃສ່ໝ້ອຍ ໄປເບິ່ງກ່ອນພີ່ນ້ອງ. ສຸດທ້າຍແລ້ວມັນອາໄສໃຜບໍ່ໄດ້ຫັ້ນເດ້ພີ່ນ້ອງ, ໃຜກໍບໍ່ມີຄວາມຮັບຜິດຊອບ. ອັດແລ້ວ ໃຜກໍບໍ່ມີຄວາມຮັບຜິດຊອບ ແລ້ວມັນລະຍາກບາດນີ້. ຢ່າງໜ້ອຍກໍຮັບຜິດຊອບແຄ່ຄວາມຮູ້ສຶກຂອງລູກຂອງເຕົ້າ ມັນກໍໂອເຄຢູ່. ມັນກໍຍາກຄືວ່າຫັ້ນລະ. ຜູ້ເຮົາເຫັນເຮົາກໍ ໂອ້ຍ ທໍລະມານ ເວົ້າບໍ່ອອກ ເວົ້າບໍ່ເປັນ. ຕິດໜີ້ຖ່ານເຮົາຕອນນີ້ 10 ສອບພໍດີ ພໍ່ໃຫຍ່ 10 ກະສອບ. ເຕົາເພິ່ນຊິໄດ້ຈັກສອບແລ້ວ ມາເບິ່ງ ໄປເບິ່ງໝາກກອກເລີຍ ຢ່າມາເທື່ອໝາກກອກຫຼົ່ນ. ເບິ່ງເຕົາພໍ່ໃຫຍ່ອ້ອຍ ໂອ້ຍ ລັກຂົວກໍໄດ້ ຊື້ 50 ບາດເຊີຍພີ່ນ້ອງເອີຍ. ຊິໄດ້ 50 ບາດໄດ້ ລັກຮົ້ວລັກດຽວ ກະເທີນຂະໜາດ. ເຕົາລາວກໍບໍ່ມີໄຟຈຸໄຟໃສ່ ກໍເລີຍບໍ່ຕິດຊ້ຳ. ໂອ້ຍ ໄປເອົາໄຟລາວໜ້ອຍ ເຕົາບໍ່ຍ່ອຍ ຮອດ 10 ສອບກໍຍັງດີ ເພາະວ່າຖ່ານເຮົາກໍຊິເບິດດັງ. ລາວກໍບອກວ່າຊິເຮັດໃຫ້ຫຼາຍເທື່ອແລ້ວ ແຕ່ວ່າເທື່ອໃດກໍມີແຕ່ບໍ່ໄດ້ຈັກເທື່ອ ມີແຕ່ຖົມດັງເອງ. ມະກອກກໍບໍ່ຫຼົ່ນບໍ ໄດ້ມະກອກໄປໃສ່ແຈ່ວ. ມະກອກກໍຫຼາຍຢູ່ພີ່ນ້ອງ ມັນບໍ່ຫຼົ່ນ ມັນບໍ່ທັນສຸກບໍ ເຫັນແຕ່ແມ່ສາວເຂົາມາຕ່ອຍເອົາ. ຕິກະວ່າຊິບໍ່ຊ່ອຍລາວແຫຼະ ພໍ່ໃຫຍ່ອ້ອຍ ກະວ່າຢືມກະຈະວ່າຊິບໍ່ໃຫ້ ລິຕົນ ລິຕົນລາວ ບັດຄືເກົ່າ. ຫາເຊົ້າກິນ ກິນເຊົ້າອັນນີ້ກໍໄດ້ ແຕ່ວ່າຍາມວຽກກະພໍໄດ້ຢູ່ ໃຊ້ລາວກໍໄດ້ ເຮັດນັ້ນເຮັດນີ້ກໍຈ້າງລາວ ກໍພໍໄດ້ຢູ່. ຍັງບໍ່ຕິດເຕົາລາວກໍໄດ້ ລາວບໍ່ຕັ້ງໃຈດັງໃສ່ຈັກເທື່ອ ດັງໃສ່ລາວກໍໜີໄປເຮັດວຽກຢ່າງອື່ນ ກັບມາມັນບໍ່ຕິດອີກແລ້ວ. ໄມ້ລາວຫຼາຍ ດອນນີ້ແມ່ນເບິດນີ້ ໄມ້ຕິ້ວໄມ້ຫຍັງມີເບິດຄົບຊຸດ ມີຄົບເບິດເລີຍ ໄມ້ຕິ້ວໄມ້ທຸກຢ່າງນະ ລາວຂາຍໄປກໍບໍ່ເວົ້າ ໄມ້ລາວຫຼາຍ ແຕ່ວ່າທຽບກັບເຮົາ ເຮົາບໍ່ມີໄມ້ນີ້ ມີດອນດຽວນີ້ ໄມ້ຈິກດອນດຽວນີ້. ເຮົາມີໄມ້ຕິ້ວນັ້ນ ໄມ້ຫຍັງນະ ເຮົາປັ້ນເອງດີກວ່າ ປັ້ນເອງດັງເອງໂລດ ມັນຍາກ ມັນຍາກ ມັນບໍ່ທັນໃຈເດ້ ມັນຊິເບິດແຫຼະ ຊິເບິດແລ້ວຊິໄປຫາໃສມາດັງ ມັນຊິເບິດແລ້ວເດ້ ຖ່ານເຮົາກໍໄດ້. ຕື່ນມາກໍອອກກຳລັງກາຍແຕ່ເຊົ້າພີ່ນ້ອງເອີຍ ຫົດຜັກ ຊ່ອຍກັນຫົດຜັກຫົດຕົ້ນໄມ້ເນາະ ນີ້ຄືແນວບໍລິຫານຮ່າງກາຍໃຫ້ແຂງແຮງ ຜັກຫົດຕົ້ນໄມ້ແລ້ວພີ່ນ້ອງເອີຍ ຊ່ວຍກັນຄົນລະໄມ້ຄົນລະມື. ວັນຫຍັງເດັກນ້ອຍມື້ນີ້? ໂອ້ ວັນເສົາໄດ້ພັກຜ່ອນເດ້ນີ້ ວັນພັກຜ່ອນ. ພັກຜ່ອນແລ້ວວັນເສົາພີ່ນ້ອງ. ກຳລັງມ່ວນບໍ່? ເອີ ລາວດູລະຄອນ ລະຄອນກຳລັງມ່ວນ. ອາກາດເຢັນໆ ຫົດ ກຳລັງອອກເດ້ຕົ້ນອັນນີ້ກໍ ໂອ້ ຂອງນ້ອງເນີຍເຮັດຄືໄດ້ກະດໍ້ແທ້ ເຕັມໝົດເລີຍ. ໂອ້ ພີ່ນ້ອງເອີຍ ປູກໄປຫັ້ນລະ ໄດ້ກິນ ບໍ່ໄດ້ກິນກໍໄດ້ ມັນຫຼາຍເກີນລະເນີຍເອີຍ. ຈັ່ງໃດກໍຂອບຄຸນເບິດສູ່ຄູ່ສູ່ຄົນເນາະ ທີ່ຕິດຕາມຄລິບຕະຫຼອດ ຕິດຕາມມາຕະຫຼອດກໍໄດ້. ຜັກກໍເລີ່ມ ຜັກສະຫຼັດກໍເລີ່ມງາມຂຶ້ນມາແລ້ວພີ່ນ້ອງ ນີ້. ສະຫຼັດກໍເລີ່ມງາມມາແລ້ວ. ຕົ້ນໝາກຖົ່ວຕົ້ນຫຍັງເນາະ. ຊ່ອຍກັນຫົດເຂົ້າໂພດ ເມື່ອຍນະ ຫົດຕົ້ນໄມ້ທັງນັ້ນ ອອກກຳລັງກາຍພີ່ນ້ອງ. ຄັນຊິເປັ່ງເຂົ້າມັນກະສະບາຍໂພດຫັ້ນເດ້ ແບບວ່າໃຫ້ມັນຕົ້ນໃຫຍ່ໆ ຈັ່ງຊິເປັ່ງເຂົ້າ ຂຸດຮ່ອງເປັ່ງນ້ຳເຂົ້າ. ມື້ຄືນນີ້ກໍນັດຊາໄຫ້ ຫາກໄຫ້ບໍ່ເຫິງ ສຽງແຮຢູ່ວ່າ ຕົກໃຈເບິດ ຄາວໜຶ່ງວ່າເຊົາໄວ້ ໂອ້ຍ ນັດຊາເອີຍ ຕົກໃຈ ບໍ່ທັນອັນນັ້ນດອກ ນາງຊິຕື່ນອີ່ຫຍັງບາງຢ່າງ ນາງຊິຝັນຫຼືຈັ່ງໃດ ອາດຈະຝັນ ອາດຈະຝັນບໍ່ດີຫຼືຈັ່ງໃດ ແຕ່ວ່າໄຫ້ຂຶ້ນມາບາດດຽວ ແລ້ວເພິ່ນມາເບິ່ງ ເພິ່ນນອນໄປແຫຼະ ຫຼັບໄປອີກ. ພໍ້ກັນໃໝ່ເດີພີ່ນ້ອງ ຂອບຄຸນຫຼາຍໆທີ່ມາຮັບຊົມເນາະ ຂອບຄຸນທຸກໆກຳລັງໃຈ ທຸກໆຄອມເມັນ.